ܟܐ ܕܪܣܐ ܕܝܗ ܝܠܗ ܪܡܘܬܐ ܕܐܬܘ̈ܬܐ. ܐܬܘ̈ܬܐ ܒܪܡܘܬܐ ܦܝܫܐ ܝܢܐ ܦܘܠܝܐ ܠܐܪܒܥܐ ܣܗܡ̈ܐ. ܬܢ ܠܐܟܐ ܪܡܘܬܐ ܕܐܬܘ̈ܬܐ. ܐܬܘ̈ܬܐ ܦܝܫܐ ܝܢܐ ܦܘܠܝܐ ܠܐܪܒܥܐ ܣܗܡ̈ܐ ܒܪܡܘܬܐ. ܐܢ ܡܢ ܟܠ ܒܘܫ ܟܪܝܐ ܝܢܐ ܙܝܢ، ܚܝܬ، ܝܘܕ، ܢܘܢ ܕܦܪܩܬܐ ܩܕ ܟܐ ܬܦܝܐ ܡܢ ܪܣܬܐ، ܢܘܢ ܕܦܪܩܬܐ ܩܕ ܠܐ ܬܦܝܐ ܡܢ ܪܣܬܐ، ܘܨܕܐ. ܐܢ ܐܫܬܐ ܝܢܐ. ܘܐܬܘ̈ܬܐ ܩܕ ܟܐ ܩܪܩܙܝ ܓܘ ܕܐܢܐ ܣܪ̈ܛܐ، ܬܪܝ ܣܪ̈ܛܐ ܩܕܡܝ̈ܐ. ܒܝܬ، ܕܠܬ، ܗܐ، ܘܘ، ܟܦ. ܐܝ ܟܦ ܩܕ ܟܐ ܬܦܝܐ ܡܢ ܪܣܬܐ، ܘܟܦ ܕܦܪܩܬܐ ܩܕ ܠܐ ܬܦܝܐ ܡܢ ܪܣܬܐ. ܐܢܝ ܬܪܝ ܟܦ̈ܐ، ܟܦ ܕܦܪܩܬܐ ܝܢܐ. ܐܗܐ ܟܐ ܬܦܝܐ ܡܢ ܪܣܬܐ، ܐܗܐ ܐܚܪܬܐ ܠܐ ܬܦܝܐ. ܩܕ ܒܬ ܡܝܬܚ ܠܗ ܚܡܫܐ، ܫܠܬܐ ܝܢܐ. ܟܦ، ܚܪܬܐ ܡܝܡ، ܡܝܡ ܕܦܪܩܬܐ، ܢܘܢ، ܣܡܟܬ، ܩܘܦ، ܪܝܫ، ܫܝܢ. ܐܢܝ ܝܢܐ 14 ܐܕܝܐ. ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10، ܚܕ، 13، 14. ܚܪܬܐ ܐܝܬܠܢ ܐܬܘ̈ܬܐ ܩܕ ܟܐ ܩܪܩܙܝ ܓܘ ܬܠܬܐ ܣܪ̈ܛܐ ܩܕܡܝ̈ܐ. ܐܠܦ، ܓܡܠ، ܛܝܬ، ܐ، ܦܐ، ܘܬܘ. ܐܢܝ ܙܐ ܐܫܬܐ ܝܢܐ. ܩܠܐ ܒܐܬܝܐ ܝܠܗ ܦܚܠܬܐ ܒܘܬ ܕܐܗܐ ܩܠܐ. ܚܪܬܐ ܐܝܬܠܢ ܬܪܝ ܐܬܘ̈ܬܐ ܩܕ ܡܢ ܟܠ ܒܘܫ ܪܡܐ ܝܢܐ. ܠܡܕ ܘܬܘ ܐܠܦ. ܬܘ ܐܠܦ ܟܠܢܐܝܬ ܟܐ ܐܬܝܐ ܠܦܪܩܬܐ ܕܚܒܪܐ. ܬܘ ܐܠܦ، ܐܘܟܝ، ܠܡܕ، ܬܘ ܐܠܦ. ܐܢܝ ܙܐ ܬܪܝ. ܐܙ ܗܕܟܐ.